ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 26 ኖቨምበር ሰነት 2021 ምን ገጽ ምሴ ዱሉይ ለሀለ በራምጅና እግል ነአንብት። ክመ ልሙድ አክባር፣ ከሰልፍ አርእስ አክባር። ዮም ዲብ መራክዝ ፍሑስ አቅሊም ምግብ እብ ለጋ ፍሑሳት ላቦራቶሪ 16 መዋጥኒን ኮሮና ቫይረስ ረከበ ዲቦም። ዲብ ቀጠር ወከናዳ ለነብሮ መዋጥኒን ፊቃዶ እስትሽሃድ ገዳይም ምሕርበት ወደው። ፈሬዕ ስያሐት አቅሊም ግብለት ዶር መሕበራይ ሚድያ ዲብ አደቃብ መጃል ስያሐት ለከስስ ተእሂል ነዘመ። ምን አክባር ካርጅ፣ ዲብ ጅምሁርየት ግብለት አፍሪቅያ ሐዲስ ጅንስ ኮቪድ 19 አብሀዘ። ዐደድ ዐደዮ ኮቪድ 19 ለሻቀለየን ድወል ምግባይ ምፍጋር ጸሓይ ወአውሮባ ምስዳራት እግል ልንሰአ አንበተያ። ዲብ ሩስያ፣ ዲብ አካን ተዕዲን ፈሐም እብ ብቆት እንፍጃር 52 ነፈር ሞተው። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እበ ገአ ፍሑሳት ላቦራቶሪ 16 መዋጥኒን እብ ኮሮና ቫይረስ ክምሰል ረከበው እኩድ ሀላ። ህቶም 14 ምን አቅሊም ምግብ በህለት ክልኦት ምን ምግብ መዲነት፣ ክልኦት ምን ዳዕሮ ቃውሎስ፣ ክልኦት ምን ሐዝሐዝ፣ ኦር ኦሮት ህዬ ምን ገዘባንዳ፣ ቲራቮሎ፣ ጸጸራት፣ አክርያ፣ ሕምብርቲ፣ ማይ ተመናይ፣ ገጀረት ወመዐስከር አልጌን፣ ክምሰልሁመ ኦሮት ምን ከረን አቅሊም ዐንሰባ ወኦሮት ምን ባጽዕ አቅሊም ቅብለት በሐር ቀያሕ ቶም። እሊ ክእነ ዲብ ሀለ ኮሮና ቫይረስ እንደ ረክበዮም ከዲብ እስብዳልያት መራዐየት ዓፍየት ገብእ እግሎም ለጸንሐት 26 ምን አቅሊም ምግብ፣ ሰለስ ህዬ ምን አቅሊም ጋሽ ባርካ፣ እብ ዓመት 29 መዋጥኒን እንደ ሐየው እስክ መሳክቦም ልሳርሖ ዲብ ህለው፣ ወድ 78 ወወድ 76 ሰነት ለዓማሮም ክልኦት እናስ ምን አቅሊም ምግብ ህዬ ትወፈው። እብ አሳስ እሊ፣ እብ ዓመት ዐደድለ ኮሮና ቫይረስ ለረክበዮም መዋጥኒን እስክ እለ ዮም 7285 ባጽሕ ሀላ። 7084 ምን እሎም እንደ ሐየው ለሳርሐው፣ 60 ለሞተው ወ177 ህዬ እስክ እላ ዲብ እስብዳልያት ሐን መራዐየት ለህለው ቶም። ውዛረት ዓፍየት 26 ኖቨምበር ሰነት 2021። ዲብ አደውሐ ቀጠር ወኦታወ ከናዳ ለነብሮ ኤረትርዪን እብ እስትሽሃድ ገዳይም ምሕርበት ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ወብርጋደር ጀነራል ነጋሽ ተስፋጽዮን በራምጅ ፊቃዶ ወደው። ተፋሲል እሊ ከበር ምን መንሱር ዐስማን ልተላሌ እግልኩም። ዲብ አደውሐ ቀጠር ወኦታዋ ካናዳ ለነብሮ ኤረትርዪን፣ እብ እስትሽሃድ ገዳይም ምሔርበት ሰክረቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ወብርጋዴር ጀነራል ነጋሽ ተስፋጽዮን በራምጅ ፊቃዶ ወደው። ሰፋረት ኤረትርያ ዲብ ቀጠር ምን 21 እስክ 23 ኖቨምበር እት ለወዴቱ በርናምጅ፣ ሰፊር ዐሊ እብራሂም፣ አንፋር መሕበር ጃልየት ወጀብሀት ሸዕብየት እግል ዲሞቅራጥየት ወዐዳለት ክምሰልሁመ፣ ዲብለ ደውለት ለህለው ስፈራእ ለትፈናተያ ድወል ናይ ሐዘን ርሳለቶም ሸርሐው። ለመዋጥኒን እብ እስትሽሃድ ናይ እሎም ምሔርበት ለትሰመዐዮም ሐዘን መሪር እንደ ሸርሐው፣ ፊናሆም እግል ለአትምሞ ዲብ መባጥሮም እንደ ሰብተው፣ ኩሉ ምኖም ለልጠለብ እግል ለአትምሞ ቆሎም አትሐደሰው። ክምሰልሁመ፣ ብዝሓም ኤረትርዪን ስካን ኦታዋ፣ ካናዳ፣ እት ዮም 21 ኖቨምበር ዲብለ ወደዉ በርናምጅ ሹሃዳሆም እብ ሐበን ክም ፈቅደው፣ ምን ለአካን ለበጽሐተነ ሐብሬ አፍሀመት። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ኦታዋ አሰይድ ስዩም አዋጁ እት ለአስመዐያ ከሊመት፣ ሹሃዳና ለቀስኖ፣ ኩሉ መዋጥን ዲብ ከጦም እንደ ዐሽላ፣ እስትቅላለ ለሐፍዘት ጥውር ደውለት ዶል ተአክድ ክምቱ ሐቆለ ሸርሐ። እሊ እግል አስበቆት፣ ኩሉ መዋጥን በራምጅ መጋብሀት እግል አተረዶት አበርካቱ እግል ለዓበት ላካ። ዲብለ መናሰበት ለሐድረው እብ ጀሀቶም፣ አበርካቶም ዲብ በራምጅ ወጠን ክም ለዓቡ አትአከደው። ነሐምደኪ መንሱራ። ፈሬዕ ስያሐት አቅሊም ግብለት ዲብ ዮም 24 ኖቨምበር ዶር መሕበራይ ሚድያ ዲብ አደቃብ መጃል ስያሐት እቱ ለረከዘ ተእሂል ነዘመ። ለዲብ መዲነት መንደፈረ ለተህየበ ተእሂል፣ አጅናስ መሕበራይ ሚድያ፣ መንፈዐቱ ወአግቡይ መትነፈዐቱ፣ መትባጽሖቱ ዲብ መሳድር ለአሰዴት ወአምር አንፋር ለፈሬዕ ለአወቅል፣ ምስል ቴክኖሎጂ ጥዉር እግል ተአሳድር ለአሰዴ ምህም ክምሰልቱ ዲብ ሸርሖ፣ እሊ ለመስል በራምጅ ወጀውለት አስክ አካናት ታሪክ እብ ትሉሉይ እግል ልትነዘም ወልግበእ ክምሰል ወጅብ ትፋነው። ዲበ ተእሂል ምን 12 ምዴርያት አቅሊም ግብለት ለአትፋገረው አንፋር ስያሐት ሻረከው። እት ምዴርየት ድባርዋ ዲብ ከዛናት ምስላም ወአዛይሐ ለአትፋረ ዓሳታት ዲብ በርክት መጽእ ክምሰል ሀላ፣ እት መሕበር ለአትከምከመው መጀልበት ዓሰ ሸርሐው። ህቶም እግል ኤሪና እተ ለሀበወ ሐብሬ፣ ሕኩመት ለፈትሐቱ እግሎም አብካት ሽቅል፣ ዲብ ድዋራቶም እተ ሀለ ከዛናት ለአትፋረ ዓሳታት ዲብ ጀልቦ፣ ዲብ ዕዳጋታት እንደ ከረው፣ መስለሐት እቅትሳድ እግል ልርከቦ ምኑ እኑብታም ክምሰል ህለው ሐበረው። መካትብ ቅስም ውዛረት ርዝቅ በሐር አቅሊም ግብለት ወምዴርየት ድባርዋ ለወደወ እግሎም ሰዳይት ለሐመደው ሃይበት ረአይ፣ ወራታቶም እግል ልጠውሮ እብ ወክድ ወክዱ ተእሂላት እግል ልትነዘም እግሎም ወአካን ዝቤ እግል ትትሰማሕ እግሎም ትፋነው። መስኡል ውሕደት ጀለቦት ዓሰ ዲብ ምዴርየት ድባርዋ አሰይድ ግርማይ ሰለሙን እብ ጀህቱ፣ ዲብ ከዛናት ምስላም ወአዛይሐ ለልትፋረ ዓሳታት ዲብ ጀልብ ዲብ ዕዳጋ ከረ ለሀለ መሕበር፣ እብ አላት ወተእሂል እግል አተረዶቱ ልትከደም ክምሰል ሀለ አፍሀመ። እት ምዴርየት ድባርዋ ዲብ ከዛናት ምስላም ወአዛይሐ ወብድሆ ለልትፋረ ዓሳታት ዲብ ጀልቦ ዲብ ዕዳጋ ለለአዘቡ ሰለስ መሕበር ህለው። ፖሊስ መዲነት ዐሰብ ምስል ሰብ መአሰሳት ሃይበት ክዳማት ዲብ መዳፍዐት ጀራይም ለረከዘት ህድግ ወዳ። ጀራይም እብ ንኢሽ ንኢሽ ለልዐቤ ወለልጠወር ክምሰልቱ ለሐበረ ቃይድ ካልኣይ መርከዝ ናይብ ትሌንቴ ሓምድ እድሪስ፣ ምን ሰልፉ እግል ተሓርቡ ወእግል ተአብጥሩ ሐቆመ ኢቀደርከ፣ ሰላም ወመስኩበት ለለሐምርግ ወእቅትሳድ ለደምር ክምሰልቱ ሐቆለ ሸርሐ፣ ናይ መታብዐት መስኡልየት እግል ክል መዋጥን አክል ሕድ ሰበት ከስስ፣ ፈዛዐት ውቅል ወመሻረከት መዋጥኒን ክምሰል ተአትሐዜ አብርሀ። መአሰሳት ሃይበት ክዳማት አዳም ብዙሕ ሰበት ልትሐደራ፣ ጀራይም ለልዐዝም አግቡይ ጽብጠት ምኑ እግል ልትደገጋ፣ መስኡሊን ህዬ ሕስር ውቁል ወመራቀበት እግል ሊደው እብ ተውሳክ አትፋቀዳ። ዲብለ መርከዝ መስኡል ብሑስ ጀራይም ክምሰልሁመ ዲብ መክተብ ፖሊስ አቅሊም ግብለት በሐር ቀያሕ መስኡል ትራፊክ እብ ጀህቶም፣ እተ ሐልፈውነ ሴዕ ወሬሕ ዛሂረት ጀራይም ወአክጠአት እበ ከስስ እተ ለቀደመው ተቃሪር፣ ኢመትሐሳር ዲብ ጽብጠት ግሩሽ ወመምተለካት ገሌ ምነ አግደ አስባብ ጀራይም ክምሰል ዐለ ሸርሐው። ፖሊስ መጅተማዕ ክፋል ናይለ መዳፍዐት ጀራይም መጅተማዕ ለአሳሱ እትጃህ እግል ልጽበጥ ገብእ ለሀላ ወራታት ክምሰልቱ ለሐበረ ምዲር ምዴርየት ዐሰብ አሰይድ ሕሴን ካልድ ህዬ፣ እሊ በኑ ካፊ ሰበት ኢኮን፣ ኩሎም ስካን መዳፍዐት ጀራይም መስኡልየቶም ክምሰልቱ እንደ አመረው ዶሮም እግል ለዓቡ ትፋና። ሐቆላ መዐደይት። ሓይሳም ወሓይሳት ሐቆላ መዐደይት ህዬ እብ አክባር ካርጅ። ዲብ ጅምሁርየት ግብለት አፍሪቅያ፣ ቀደም እላ ምነ እሙር ለጸንሐ አጅናስ ኮቪድ 19 ለትፈንተ ክምሰልቱ ለሸርሐዉ ጂል ኮሮና ብዕድ ክምሰል አሌለው ሰብ መቅደረት ዓፍየት አከደው። ዐደድ ዐደዮ ናይ እሊ B.1.1.529 ለትበህለ ጅንስ ቫይረስ ኮሮና ሐዲስ፣ ምንለ ቀደም እለ ለዐለ አጅናስ ለትወቀለ ዐደድ ዐደዮ ክምሰል ቡ፣ እበ ዎሮት እንክር፣ ናይ መትፋራይ መቅደረቱ ሻፍገት ክምሰልተ ህዬ እበ ካልእ እንክር፣ ዲብለ ደውለት ናይ ዓፍየት ሸቀላት ወጨቀጥ ካልቅ ክምሰል ሀላ ልትሸረሕ ሀላ። እሊ ክነ ዲብ እንቱ፣ እሊ ጅንስ ቫይረስ ኮሮና ሐዲስ፣ እስክ ቦትስዋና ወሆንግ ኮንግ ለሳፍሮ መዋጥኒን ግብለት አፍሪቅያ ክምሰል ትረከበ እቶም ልትሸረሕ ሰበት ሀላ፣ ዲብ ብዕዳት ድወል ዕዱይ እግል ለሀለ ክምሰል ቀድር ለሰብ መቅደረት ጌማሞም ሃይባም ህለው። ዲብ ጅምሁርየት ግብለት አፍሪቅያ እተ ሐልፈ ወሬሕ ኦክቶበር ዲብ ክል ምዕል እብ ጌማም ሐድ 100 ለዐለ ዐደድ ዐደዮ ኮሮና ቫይረስ እትሊ ወክድ እሊ ዲብ 1200 ውሱክ ክምሰል ሀላ ለሸርሐ ተቃሪር ለወሱክ ምስል እሊ ሐዲስ ጅንስ ኮሮና ለትጻበጠ እግል ልግበእ ክምሰል ቀድር ለሐብሮ። ቀደም እላ እብ ደረጀት እዲና መሻክል ዓፍየት ካልቃም ለጸንሐው ቤታ ወደልታ ለልትበህሎ አጅናስ ቫይረስ ኮሮና ደዓም እግል ሰልፍ ኢነቶም ዲብ ግብለት አፍሪቅያ ወጅምሁርየት ህንድ ለአትረከበው ክምሰልቶም ለልትዘከር ቱ። ጅምሁርየት ግብለት አፍሪቅያ እብ ደረጀት ቃረት አፍሪቅያ ለትወቀለ ዐደድ ዐደዮ ወሞት እብ ሰበብ ኮሮና ቫይረስ ለረአ ዲበ ደውለት ክምሰልታ ተቃሪር ዓፍየት ወዴሕ። ዐደዮ ኮቪድ 19 ለአሻቀለየን ብዝሓት ድወል ምግባይ ምፍጋር ጸሓይ ወአውሮባ ትሩድ ምስዳራት ሐዝር ናስአ ክምሰል ህለያ ትሸርሐ። እብ አሳስ ሐብሬ ወሳይል እዕላም፣ ማለ 25 ኖቨምበር ሌጣ ሐድ 76,000 ሐዲስ ጅንስ ለትሰጀለ ዲበ ጀርመን፣ ፍድኢት ለኢነስአው ክምሰልሁመ ዲብ ቀበት 24 ሳዐት ፍሑስ እንደ ወደው፣ ምነ ቫይረስ ሕር ክምሰልቶም ለተአክድ ወረቀት ሸሃደት ለኢጸብጠው መዋጥኒነ፣ ምን ኩሉ ወራታት መሕበራይ እቅትሳድ እግል ልትመንዖ ክምሰልቱ ቅርርት ህሌት። እሊ ቃኑን ሐዲስ ለኬደው ጀሃት እስክ 1000 ዩሮ ለትበጽሕ ቅራመት እግል ትትሐከም ዲቦም ክምሰልቱ ሕኩመት ጀርመን እብ ተውሳክ ትእምርት ህሌት። እት ቀበት ለሐልፈየ 24 ሳዐት ዝያድ 33,000 ሐዲስ ዐደድ ዐደዮ ለሰጀለት ፈረንሳመ፣ ለወሱክ እግል ትክራዕ እለ ለትመስል ምስዳር ክምሰል ነስአት ልትሸረሕ ሀላ። ኢጣልያ፣ ጅምሁርየት ቼክ ወብዕዳት ብዝሓት ድወል አውሮባመ፣ እግለ ዐደዮ እግል ልክርዓ ቃኑን ሐዲስ ፍጉራት ክምሰል ህለያ ልትሸረሕ ሀላ። ኦስትርያ ዐደድ ዐደዮ ወሞት ኮሮና ቫይረስ እግል ትክራዕ ቀደም እለ ናይ ድብአት ምስዳር ናስአት ክምሰል ዐለት ለልትዘከር ቱ። ማለ 25 ኖቨምበር ዲብ መንጠቀት ሳይቤርያ ናይ ሩስያ ዲብ አካን ተዕዲን ፈሐም ዲብ እብለ ሳደፈት ብቆት እንፍጃር ዝያድ 52 ነፈር ክምሰል ሞተው ልትሸረሕ ሀላ። እብ ሰበብለ ብቆት ሐዋንያም ላልትረከቦ ዲቦም 45 ነፈር ብዕዳም ጁሩሓም ሰበት ህለው፣ ዐደድ ሞት ምን እሊ ወለዐል እግል ልወስክ ክምሰል ቀድር ልትጌመም ሀላ። ለብቆት ዲበ ሐልፈየ 10 ሰነት ዲብ ሩስያ ምን ለጀረ እሊ ለመስል አጅናስ ብቆት ለዐቤት ከሳር አዳም ለጀሬት ዲበ ጋብአት ክምሰል ህሌት ልትአመር። እት ሰነት 2010 ዲብ ሳይቤርያ ለሀላ አካናት ተዕዲን ፈሐም ዲቡ እብለ ለጀሬት ብቆት እንፍጃር 91 ነፈር ክምሰል ሞተው ናይለ ወክድ ለሀይ ተቃሪር ለአፍህም። ሓይሳም ወሓይሳት መተቅብለትና አክባር ቀደም አተምም፣ አርእስ አክባር እብ ድግማን። ዮም እበ ገአ ፍሑሳት ላቦራቶሪ 16 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ዲብ ቀጠር ወከናደ ለነብሮ መዋጥኒን ፊቃዶ እስትሽሃድ እግል ገዳይም ምሕርበት ወደው። ፈርዕ ሲያሐት አቅሊም ግብለት ዶር መሕበራይ ሚድያ ዲብ አደቃብ መጃል ሲያሐት ለከስስ ተእሂል ነዘመ። ምን አክባር ካርጅ፣ ዲብ ጅምሁርየት ግብለት አፍሪቅያ ሐዲስ ጅንስ ኮቪድ 19 አብሀዘ። ሐዲስ ዐደድ ዐደዮ ኮቪድ 19 ለሻቀለየን ድወል ምግባይ ምፍጋር ጸሓይ ወአውሮባ ምስዳራት ነስአለያ። ዲብ ሳይቤርያ እበ ጀሬት ብቆት እንፍጃር 52 ነፈር ሞተው። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እብ ዓመት እትለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።